ܫܪܚ ܬܡܡܬܐ ܕܡܢܝܘܬܐ ܕܝܢ آخر ܣܗܡܐ، ܣܗܡܐ ܐܚܪܝܐ، ܕܝܢ ܕܪܫܐ ܐܚܪܝܐ ܡܢ ܦܣܘܩܐ ܪܒܝܥܝܐ، ܐܘ ܝܠܗ course ܩܕܡܝܐ ܐܪܒܥܐ ܦܣܘܩ̈ܐ. ܕܪܫܐ ܐܚܪܝܐ ܝܠܗ ܕܪܫܐ ܪܒܝܥܝܐ، ܬܘܩܠܝܬ̈ܐ ܘܡܬܦܪܫܢܝܬ̈ܐ ܣܚܝ̈ܐ. ܕܐܟܝ ܝܠܗ ܬܘܩܠܝܬ̈ܐ ܘܡܬܦܪܫܢܝܬ̈ܐ ܣܚܝ̈ܐ؟ ܐܚܢܝ ܝܘܚ ܫܩܝܠܐ ܐܢܐ ܕܪܫܐ ܕܘܪܝ، ܐܢ ܝܗܒܠ ܠܢ ܟܡܝܘܬ̈ܐ ܣܚܝ̈ܐ، ܕܐܟܝ ܟܡܝܘܬ̈ܐ ܣܚܝ̈ܐ؟ ܝܗܒܠ ܠܢ X ܡܩܦܣܐ ܝܬܝܪ 2X ܡܪܒܥܐ ܝܬܝܪ ܒܨܪ 13X ܝܬܝܪ 12. ܐܢܐ ܕܝܘܚ ܫܩܝܠܐ ܠܝܬ ܗܘܐ ܫܘܝ ܓܘܝܗܝ. ܠܝܬ ܫܘܝ ܓܘܝܗܝ. ܦܐܢܐ ܝܠܗܝ ܟܡܝܘܬ̈ܐ ܣܚܝ̈ܐ. ܬܘܩܠܬܐ ܘܐܢ ܬܘܩܠܝܬ̈ܐ، ܐܝܡܢ ܗܘ ܝܗܒܠ ܠܢ ܗܕܟܐ ܘܐܡܪ ܫܘܝ ܣܝܦܪ، ܝܥܢܝ ܗܘ ܫܘܝ ܓܘܗ. ܝܢ ܐܝ 12 ܚܫܬܐ ܠܐܟܐ ܐܡܪ ܫܘܝ ܗܘ ܡܢܝܢܐ. ܝܥܢܝ ܕܐܢ ܚܙܐ ܠܢ ܡܐ ܡܦܠܚܚ ܟܡܝܘܬܐ ܫܘܝ، ܗܘ ܫܘܝ ܓܘܗ ܕܝܗ، ܫܘܝ ܣܝܦܪ، ܫܘܝ ܚܕ ܡܢܝܢܐ، ܐܝ ܒܝܢܐ ܝܠܗ ܬܘܩܠܬܐ. ܦܐ ܕܐܟܝ ܕܐܢ ܚܙܐ ܠܢ ܬܘܩܠܬܐ، ܕܐܢ ܕܐܡܪ ܫܪܝ ܠܬܘܩܠܬܐ ܣܚܝܬܐ، ܝܥܢܝ ܕܐܟܝ ܡܐ ܦܠܛܚ، ܦܠܛܚ ܥܩܪܐ ܕܬܘܩܠܬܐ، ܝܥܢܝ ܫܘܝܘܬܐ ܕܡܫܚܠܦܐ ܚܙܚ ܟܡܐ ܦܠܛܐ، X ܫܘܝ ܟܡܐ، ܝܢ Y ܫܘܝ ܟܡܐ، حسب ܛܘܦܣܐ ܕܝܗܒܠ ܠܢ، X ܗܘܝ ܝܢ Y ܗܘܝ، ܟܠ ܕܝܗܒܠ ܠܢ. ܓܪܓ ܡܐ ܡܦܠܛܚ، ܡܦܠܛܚ ܫܘܝܘܬܐ ܕܡܫܚܠܦܐ ܓܘ ܬܘܩܠܬܐ. ܐܢ ܫܩܠܚ ܛܘܦܣܐ، ܡܐ ܛܠܒܐ ܛܘܦܣܐ ܕܝܢ؟ ܐܘܠܡܢܐ ܫܪܝ ܠܬܘܩܠܬܐ، ܢܣܝ، ܛܘܦܣܐ ܗܪ ܗܘܠ ܫܪܝܐ. ܢܣܝ، ܗܘܠ ܝܗܒܠ ܠܢ. ܫܪܝ ܢܣܝ ܦܐܬ 168. ܫܪܝ ܬܘܩܠܬܐ 2X ܡܩܦܣܐ ܝܬܝܪ X ܡܪܒܥܐ ܒܨܪ 6X ܫܘܝ ܣܝܦܪ. ܡܦܠܚܬܐ ܕܫܪܝܬܐ. ܡܦܠܚܬܐ ܕܫܪܝܬܐ. ܡܐ ܐܘܪܚܐ ܝܘܚ ܫܩܝܠܐ؟ ܝܘܚ ܫܩܝܠܐ ܐܘܪܚܐ ܕܫܪܝܬܐ ܕܐܟܝ؟ ܫܩܠ ܠܢ، ܐܢ ܗܘܐ ܠܢ ܥܒܕܐ ܡܫܘܬܦܐ، ܡܦܠܛܚ ܠܗ، ܐܢ ܠܐ ܗܘܐ ܠܢ، ممكن ܗܘܐ ܠܢ ܐܘܪܚܐ ܕܝܡܐ، ܥܒܕܚ ܠܗ ܟܠ ܚܕ ܟܢܘܫܬܐ، ܟܠ ܬܪܝ ܣܚ̈ܐ ܡܘܚܕܕܐ، ܥܒܕܚ ܟܢܘܫܬܐ، ܝܢ ܐܘܪܚܐ ܕܝܢܐ ܕܝܘܚ ܒܝܕܥܐ ܦܠܝܚܘܬܐ ܩܠܝܕܝܬܐ ܕܝܘܚ ܦܠܘܛ ܠܗ ܥܒܕܐ ܕܝܗ، ܥܒܕܐ ܕܐܝ ܐܝܡܐ ܡܢܝܢܐ ܒܬ ܥܒܕܐ ܠܗ ܣܝܦܪ، ܕܐܟܝ ܫܪܐ ܠܗ، ܝܢ ܒܐܝܡܐ ܐܘܪܚܐ، ܚܕܐ ܐܘܪܚܐ ܐܚܪܬܐ، ܫܩܠܚ ܠܗ ܕܝܗ ܒܚܙܚ ܛܘܦܣܐ ܕܐܬܝ. ܐܝܬܠܢ ܕܝܗ ܬܠܬܐ ܣܚ̈ܐ ܫܘܝ ܣܝܦܪ. ܡܐ ܐܝܬܠܢ ܐܟܐ؟ ܐܝܬܠܝ X، ܐܟܐ ܙܐ ܐܝܬܠܝ، ܐܟܐ ܙܐ ܐܝܬܠܝ. ܐܝܕܢ X ܡܨܢ ܦܠܛܢ ܡܫܘܬܦܐ. ܐܟܐ ܐܝܬܠܝ ܬܪܝ، ܐܟܐ ܠܝܬܠܝ ܬܪܝ، ܘܐܟܐ ܐܝܬ ܬܪܝ ܓܘܗ. ܐܝܕܢ ܬܪܝ ܠܐ ܡܨܚ ܡܦܠܛܚ ܠܗ ܡܢܝܢܐ ܡܫܘܬܦܐ. ܐܝܕܢ ܒܣ ܐܝܡܐ ܡܢܝܢܐ ܡܨܚ ܡܦܠܛܚ ܠܗ ܡܫܘܬܦܐ؟ ܒܣ ܡܢܝܢܐ ܕX. ܐܟܐ ܡܦܠܛܢ X. ܐܝ ܟܠܗ ܩܫܬܐ ܫܘܝ ܣܝܦܪ. ܐܘܐ ܥܒܕܚ ܠܗ ܦܠܝܚܘܬܐ، ܦܝܫܐ 2X ܡܪܒܥܐ ܝܬܝܪ. ܐܘܐ ܦܠܚ ܕܐܘܐ X. ܓܠܘܙܐ 6X ܒܥܝܐ ܦܠܝܚܘܬܐ ܦܝܫ ܠܗ ܗܕܟܐ. ܫܘܝ ܣܝܦܪ. ܕܝܗ ܬܪܝ ܣܚܝܬ̈ܐ ܣܝܦܪ ܝܠܗ. ܐܝܕܢ ܝܢ ܐܝܐ ܝܠܗ ܣܝܦܪ، ܝܢ ܐܝܐ ܣܝܦܪ. ܐܝܐ ܩܫܬܐ ܐܣܐ ܕܟܡܐ ܝܠܗ؟ ܡܢ ܕܪܓܐ ܬܪܝܢܐ. ܐܝܕܢ ܐܝܐ ܙܐ ܒܫܪܚ ܠܗ ܒܡܐ؟ ܥܒܘܕܐ ܕܡܐ؟ ܒܫܪܚ ܠܗ ܠܥܒܘܕܐ ܕܝܗ. ܐܝܕܢ ܦܝܫܐ ܐܟܐ X، ܐܝ ܦܝܫܐ ܬܪܝ ܩܫܝܬ̈ܐ. ܬܪܝ ܩܫܝܬ̈ܐ. ܕܐܟܝ ܥܒܕܢ ܫܪܝܬܐ؟ ܬܪܝ ܒܬ ܓܠܘܙܐ ܐܫܬܐ، ܓܠܘܙܐ 12. ܬܪܝ ܒܬ ܓܠܘܙܐ ܐܫܬܐ، ܓܠܘܙܐ 12. ܐܝܡܐ ܡܢܝܢܐ ܝܠܗ ܥܒܘܕܐ ܕܓܠܘܙܐ 12؟ ܚܕ، 12، ܒܣ ܚܕ ܡܢܗ ܗܘ ܓܠܘܙܐ، ܣܒܒ ܐܝܬܠܝ ܐܟܐ ܓܠܘܙܐ. ܝܢ ܬܪܝ، ܐܫܬܐ، ܚܕ ܡܢܗ ܗܘ ܓܠܘܙܐ. ܝܢ ܬܠܬܐ، ܐܪܒܥܐ، ܐܦ ܐܢܐ ܚܕ ܡܢܗ ܗܘ ܓܠܘܙܐ. ܐܝܡܢ ܕܡܓܡܥܚ ܠܗܝ، ܦܠܛ ܠܝ ܡܢܝܢܐ ܦܠܓܝܐ. ܐܢܐ ܡܓܡܥܢ ܠܗܝ ܠܐ ܦܠܛ ܡܢܝܢܐ ܦܠܓܝܐ. ܐܢܐ ܡܓܡܥܚ ܠܗܝ ܠܐ ܦܠܛ ܐܝܐ ܬܠܬܐ ܘܐܪܒܥܐ. ܐܝܕܢ ܡܐ ܕܡܐ ܒܝܢܝܗܝ؟ ܚܕ ܡܢܝܢܐ ܓܠܘܙܐ. ܐܢ ܡܬܒܢ ܐܟܐ ܓܠܘܙܐ، ܡܓܡܥܝ ܠܗ ܦܝܫ ܠܗ ܣܝܘܡܐ ܚܕ. ܐܝܕܢ ܗܘܠܗ ܣܝܘܡܐ ܚܕ. ܐܢ ܡܬܒܢ ܗܘܐ ܐܟܐ ܓܠܘܙܐ، ܡܓܡܥܝ ܠܗ ܦܐܫ ܓܠܘܙܐ ܚܕ. ܐܟܐ ܣܝܘܡܐ ܝܠܗ. ܐܝܕܢ ܐܝܡܢ ܝܠܗ ܕܪܣ؟ ܐܘܐ ܓܠܘܙܐ. ܐܝܕܢ ܦܝܫܐ X ܒܨܪ 3 ܘX ܝܬܝܪ 4. ܒܣ ܡܐ ܡܢܝܢܐ ܐܝܬܠܝ ܐܟܐ؟ ܬܪܝ. ܐܝܕܢ ܐܘܐ ܒܥܒܕܢ ܦܠܝܓܘܬܐ ܠܬܪܝ، ܐܦ ܐܘܐ ܒܥܒܕܢ ܦܠܝܓܘܬܐ ܠܬܪܝ. ܥܒܕܚ ܠܗ ܦܠܝܓܘܬܐ ܠܬܪܝ. ܐܝܕܢ X ܟܡܐ ܦܠܛܐ ܠܗ؟ ܫܘܝ ܣܝܦܪ. X ܒܨܪ 3 ܒܪܫ ܬܪܝ، ܡܨܚ ܐܝܐ ܬܪܝ ܡܬܚ ܠܗ ܓܒ ܕܐܝܐ، ܝܢ ܫܒܩܢ ܗܕܟܐ. ܡܐ ܠܣܒܒ ܕܫܒܩܢ ܐܟܐ؟ ܐܝ ܬܪܝ ܓܪܓ ܡܬܒܢ ܗܘܐ ܠܗ مثلا ܐܟܐ، ܕܐܟܝ ܕܝܘܚ ܫܘܪܝ ܠܗ ܦܣܘܩܐ ܬܪܝܢܐ. ܒܣ ܡܠܢ ܗܘܐ ܠܗ ܐܝܐ ܝܢ ܐܝܐ ܫܘܝ ܣܝܦܪ ܝܢ ܐܝܐ ܝܢ ܐܝܐ. ܐܝܕܢ ܗܪ ܓܘܒܠ ܐܝܐ ܦܝܫܐ ܫܘܝ ܣܝܦܪ ܩܕ ܦܠܛܐ ܠܗ ܫܘܝܬܐ ܕX 3 ܒܪܫ ܬܪܝ. ܠܐܟܐ ܓܗܐ ܐܚܪܬܐ ܥܒܕܢ ܦܠܝܓ ܥܠ ܬܪܝ ܘܦܠܛܐ ܠܗ. ܐܝܐ ܦܝܫܐ X ܝܬܝܪ ܬܪܝ، ܐܪܒܥܐ ܘܬܪܝ ܒܐܙܠܝ ܩܕܡܐ. ܕܝܐ ܬܠܬܐ ܣܚܝܬ̈ܐ ܥܦ ܒܬ ܚܕܕܐ ܗܘܐ ܣܝܦܪ، ܐܡܪܚ ܝܢ ܐܝܐ ܣܝܦܪ، ܝܢ ܐܝܐ، ܝܢ ܐܝܐ. ܐܝܕܢ X ܦܠܛܐ ܠܢ ܣܝܦܪ، ܐܘܐ ܚܕ. ܐܝܐ ܫܘܝ ܣܝܦܪ. ܝܢ ܐܝܐ X ܦܠܛܐ ܠܢ ܬܠܬܐ ܒܪܫ ܬܪܝ. ܐܢܐ ܬܪܝ ܩܫܝܬ̈ܐ، ܬܪܝ ܣܚܝܬ̈ܐ ܙܘ ܐܟܐ ܠܐ ܝܠܗ ܘܠܐ. ܬܠܬܐ ܒܪܫ ܬܪܝ. ܐܚܪܬܐ X ܫܘܝ ܓܠܘܙܐ ܬܪܝ. ܐܝܕܢ ܫܪܝܐ ܕܐܝ ܬܘܩܠܬܐ ܟܡܐ ܦܠܛܝ ܠܢ؟ ܣܝܦܪ، ܬܠܬܐ ܒܪܫ ܬܪܝ. ܟܡܐ؟ ܓܠܘܙܐ ܬܪܝ. ܟܠ ܡܢܝܗܝ ܕܡܬܒܚ ܐܟܐ جواب ܕܝܢ ܦܠܛ ܠܢ ܣܝܦܪ. ܐܝܐ ܝܠܗ ܫܪܝܐ ܕܐܝ ܬܘܩܠܬܐ. ܒܐܝܡܐ ܐܘܪܚܐ ܡܘܦܠܚ ܠܢ؟ ܐܘܪܚܐ ܕܥܘܕܐ ܡܫܘܬܦܐ ܪܒܐ. ܐܢ ܝܗܒܠ ܠܢ ܛܘܦܣܐ ܐܚܪܢܐ، ܛܘܦܣܐ ܐܚܪܢܐ ܚܙܘ ܐܝܡܢ ܗܝܠܢ، X ܡܩܦܣܐ ܒܨܪ ܫܒܥܐ X ܡܪܒܥܐ ܝܬܝܪ 15 X ܒܨܪ 9 ܫܘܝ ܣܝܦܪ. ܡܐ ܛܠܒܐ ܡܢܢ؟ ܗܘܠ ܛܠܒܐ ܫܪܝ ܠܬܘܩܠܬܐ. ܡܐ ܫܪܝ ܠܬܘܩܠܬܐ؟ ܝܥܢܝ ܫܘܝܬܐ ܕX ܟܡܐ ܦܠܛܐ ܠܗ؟ ܡܦܠܚܬܐ ܕܫܪܝܬܐ، ܐܘܪ̈ܚܬܐ ܕܫܪܝܬܐ. ܕܐܟܝ ܒܫܪܚ ܠܗ؟ ܐܡܝܪ ܗܘܐ ܠܢ ܐܢ ܗܘܐ ܠܢ ܡܫܚܠܦܐ، ܐܢ ܡܫܘܬܦܐ، ܐܝܕܢ ܠܝܬ ܠܝ ܟܠܝܗܝ X ܩܕ ܡܦܠܛܢ ܡܫܘܬܦܐ، ܐܝܕܢ ܒܐܘܪܚܐ ܠܐ ܡܨܢ ܫܪܢ. ܝܢ ܡܫܩܠܢ ܐܢܐ ܬܪܝ ܡܘܚܕܕܐ، ܠܐ، ܩܕ ܫܪܝܐ ܠܢ ܘܐܢܐ ܬܪܝ ܡܘܚܕܕܐ ܗܕܟܐ، ܝܢ ܐܝܬܠܢ ܚܕܐ ܐܘܪܚܐ ܐܚܪܬܐ. ܡܐ ܐܝܬܠܢ ܐܘܪܚܐ ܐܚܪܬܐ؟ ܚܙܘܡܘ، ܐܘ ܡܢܝܢܐ ܓܠܘܙܐ 9. ܓܠܘܙܐ 9. ܐܢ ܬܟܪܚ ܐܟܐ، ܐܘܪܚܐ ܕܫܪܝܬܐ، ܐܘܪܚܐ ܕܗܢܐ ܬܘܩܠܬܐ ܡܪܒܥܝܬܐ. ܡܠܘ ܕܠܢ ܐܘ ܡܢܝܢܐ ܒܕܐܘܐ، ܦܝܫ ܠܗ ܓܠܘܙܐ 12، ܘܚܪܬܐ ܫܪܐ ܠܢ ܥܘܕܐ، ܐܦ ܐܘܐ ܓܠܘܙܐ 9، ܚܕ ܒܘܬ ܓܠܘܙܐ 9، ܗܪ ܓܠܘܙܐ 9. ܓܠܘܙܐ 9 ܒܫܪܚ ܠܗ ܠܥܘܕܐ ܕܝܗ. ܐܝܡܐ ܥܘܕܐ ܐܝܬܠܗ؟ ܚܕ ܘܬܠܬܐ ܘܬܫܥܐ. ܓܪܓ ܡܐ ܗܘܐ ܠܢ؟ ܓܠܘܙܐ 9، ܬܠܬܐ ܥܘܕܐ ܦܠܛܝ ܠܢ، ܥܒܕܚ ܠܗ ܒܝܬ ܚܕܕܐ ܦܠܛܐ ܠܢ 9. ܥܘܕܐ ܕܬܫܥܐ ܐܝܡܐ ܝܠܗ؟ ܚܕ ܐܝܬܠܝ، ܘܬܫܥܐ ܐܝܬܠܝ، ܘܬܠܬܐ ܐܝܬܠܝ. ܐܢܐ ܝܠܗ ܥܘܕܐ ܕܝܗ. ܒܣ ܓܪܓ ܡܐ ܥܒܕܚ؟ ܬܠܬܐ ܥܘܕܐ ܕܝܗ ܥܒܕܚ ܠܗ ܒܝܬ ܚܕܕܐ ܦܠܛܝ ܠܢ ܓܠܘܙܐ 9. ܐܝܕܢ ܐܢ ܐܝܐ ܘܐܝܐ ܘܐܝܐ ܥܒܕܢ ܠܗ ܦܠܛܝ ܓܠܘܙܐ 9. ܐܝܕܢ ܐܝܡܐ ܦܠܛ ܠܢ؟ ܦܠܛ ܠܢ ܚܕ ܘܬܠܬܐ ܘܬܠܬܐ. ܙܘ ܚܕ ܒܬܠܬܐ ܦܝܫܐ ܬܠܬܐ، ܒܬܠܬܐ ܦܝܫ ܠܗ 9. ܡܕܡ ܕܝܠܗ ܓܠܘܙܐ، ܡܠܐ ܐܢܐ ܒܫܩܠܢ، ܐܢܐ ܒܫܩܠܚ ܠܗ. ܡܕܡ ܦܠܛ ܠܢ ܓܠܘܙܐ، ܐܝܕܢ ܝܢ ܬܠܬܢܝ ܓܠܘܙܐ ܡܬܒܢ، ܩܕ ܦܠܛ ܠܢ ܓܠܘܙܐ ܒܘܬ ܓܠܘܙܐ ܣܝܘܡܐ، ܒܘܬ ܓܠܘܙܐ، ܓܠܘܙܐ، ܗܘܠ ܓܠܘܙܐ 9. ممكن ܬܠܬܢܝ ܗܘܝ ܓܠܘܙܐ، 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 ܘممكن ܚܕ ܡܢܝܗܝ ܗܘܐ ܓܠܘܙܐ. ܩܕ ܡܐ؟ ܐܘܐ ܒܘܬ ܕܐܘܐ ܦܐܫ ܣܝܘܡܐ ܘܒܘܬ ܕܐܘܐ ܓܠܘܙܐ، ܦܠܛ ܠܢ ܓܠܘܙܐ. ܐܝܕܢ ܥܕܢܐ ܕܗܘܐ ܠܢ ܐܘ ܡܢܝܢܐ، ممكن ܬܠܬܢܝ ܓܠܘܙܐ ܝܠܗ، ممكن ܚܕ ܡܢܝܗܝ ܗܘܐ ܓܠܘܙܐ. ܝܢ ܐܘܐ، ܝܢ ܐܘܐ ܗܘܐ، ܝܢ ܐܘܐ، ܚܕ ܡܢܝܗܝ ܗܪ ܗܘܐ ܓܠܘܙܐ. ܐܘܟܝ، ܐܝܡܐ ܡܢܝܢܐ ܒܫܩܠܢ؟ ܚܙܘ، ܓܠܘܙܐ 9 ܐܡܪܢ ܥܒܕܚ ܠܗ ܦܠܝܚܘܬܐ ܠܬܠܬܐ ܣܗܡܐ. ܐܝܡܐ ܫܩܠ ܠܝ؟ ܚܕ ܘܬܠܬܐ ܘܬܫܥܐ. ممكن ܬܠܬܢܝ ܗܘܝ ܓܠܘܙܐ، ممكن ܚܕ ܡܢܝܗܝ. ܩܕ ܦܠܛ ܠܢ ܓܠܘܙܐ 9. ܐܢ ܫܩܠ ܠܝ ܐܘܐ ܚܕ، ܚܕ، 9. ܐܦ ܐܘ ܡܠܐ ܝܠܗ ܬܠܬܐ ܥܒܕ̈ܐ. ܐܦ ܐܢܐ ܬܠܬܐ ܥܒܕ̈ܐ ܝܠܗܝ. ܐܘܐ ܒܘܬ ܕܐܘܐ ܒܘܬ ܕܐܘܐ ܦܐܫ ܠܝ ܓܠܘܙܐ 9. ممكن ܬܠܬܢܝܗܝ ܗܘܝ ܓܠܘܙܐ، ممكن ܚܕ ܡܢܝܗܝ ܗܘܐ ܓܠܘܙܐ. ܕܐܬܚ ܐܝܟܐ ܒܫܩܠܢ؟ ܐܝܡܐ ܒܫܩܠܢ؟ ܒܫܩܠܢ ܐܟܐ، ܚܙܝ ܐܟܐ ܡܠܗܝ ܠܢ، ܓܠܘܙܐ ܘܓܠܘܙܐ، ܐܘܐ ܣܝܘܡܐ 3. ܒܘܬ ܓܠܘܙܐ 3، ܓܠܘܙܐ 9. إذن ܐܢܐ ܒܫܩܠܢ X ܫܘܝ ܗܦܟܐ ܕܝܗ 1، ܘX ܫܘܝ ܗܦܟܐ ܕܐܘܐ 3، ܘX ܫܘܝ ܗܦܟܐ ܕܐܘܐ 3. ܙܐ ܐܢ ܡܓܡܥܢܝܗܝ ܐܢܐ ܡܢܝܢ̈ܐ، ܟܡܐ ܦܠܛܝ ܠܝ؟ ܦܠܛܝ ܠܝ ܓܠܘܙܐ 9. X ܦܠܛܝ ܠܝ ܓܠܘܙܐ 9. واضح ܝܠܗ؟ إذن ܫܪܝܐ ܕܐܝ ܬܘܩܠܬܐ ܟܡܐ ܦܠܛܐ ܠܗ؟ ܓܠܘܙܐ 7. ܫܪܝܐ ܕܐܝ ܬܘܩܠܬܐ ܦܠܛ ܠܢ X ܫܘܝ 1، X ܫܘܝ 3، X ܫܘܝ 3. ܙܐ ܒܕܠ ܐܘܪܚܐ ܟܠܗ ܫܪܢ ܐܘܪܚܐ ܕܐܟܝ ܕܐܝ ܐܘܪ̈ܚܬܐ، ܕܐܟܝ ܡܦܠܛܢ ܡܢ ܥܒܘܕܐ ܕܐܝܐ 9؟ ܥܒܘܕܐ ܕ9 ܐܝܡܐ ܝܠܗܝ؟ 1 ܘ3، 3 ܘ9. ܫܩܠܢ 1، ممكن ܬܠܬܢܝܗܝ ܓܠܘܙܐ. ܡܐ ܣܒܒ ܫܩܠܝ ܬܠܬܢܝܗܝ ܓܠܘܙܐ؟ ܣܒܒ ܐܢ ܡܓܡܥܢܝܗܝ ܡܘܚܕܕܐ، ܓܠܘܙܐ 3 ܘܓܠܘܙܐ 3، ܓܠܘܙܐ 6. ܡܓܡܥܝ ܠܗ ܡܢ ܕܐܘܐ، ܓܠܘܙܐ 7. إذن X ܒܫܩܠܢ ܗܦܟܐ ܕܐܘܐ ܘܗܦܟܐ ܕܐܘܐ ܘܗܦܟܐ ܕܐܘܐ. X ܦܠܛ ܠܗ ܫܪܝܐ ܕܝܗ ܐܢܐ 3. ܐܢ ܫܩܠܢ ܗܘܐ ܚܕ ܡܢܝܗܝ ܓܠܘܙܐ، مثلا ܒܣ ܐܘܐ ܓܠܘܙܐ، ܐܝܡܢ ܓܡܥܚ ܠܗ 3 ܘ3 6، ܡܓܡܥܝ ܠܗ ܡܢ ܚܕ ܓܠܘܙܐ 1، ܦܝܫ ܠܗ ܣܝܘܡܐ 5، ܘܗܘ ܠܐ ܝܠܗ ܠܢ ܣܝܘܡܐ 5. واضح ܝܠܗ؟ ܕܐܬܚ. ܘܡܐܝܟܐ ܒܝܕܥܢ ܕܝܢ ܐܘ ܫܩܠܐ ܕܠܐ ܝܢ ܫܩܠܐ ܐܘ، مثلا ܐܟܐ ܐܝܬ ܠܝ 1 ܘܒ1 9. ܐܦ ܐܘ ممكن ܬܠܬܢܝܗܝ ܓܠܘܙܐ، ܐܝܡܢ ܡܓܡܥܚ ܠܗ ܦܠܛܐ ܓܠܘܙܐ 11 ܠܐ ܠܚܡܐ، ܘܐܢ ܡܬܒ ܠܝ ܐܘܐ ܓܠܘܙܐ ܘܐܢܐ ܬܪܝ ܣܝܘܡ̈ܐ ܦܝܫܐ ܓܠܘܙܐ 7. ܘܒܘܫ ܕܪܣ ܐܝܡܐ ܝܠܗ؟ ܐܝܡܢ ܕܥܒܕܚ ܠܗ ܒܘܬ ܐܘܚܕܕܐ، ܐܘܐ ܒܘܬ ܕܐܘܐ ܦܝܫܐ ܟܡܐ؟ ܣܝܘܡܐ 4. ܐܘܐ ܒܘܬ ܕܐܘܐ، ܓܠܘܙܐ ܕܐܝܐ ܒܘܬ ܕܐܝܐ ܦܝܫܐ ܟܡܐ؟ ܣܝܘܡܐ 9. ܣܝܘܡܐ 4 ܘܣܝܘܡܐ 9 ܟܡܐ ܦܝܫܐ ܠܢ؟ ܣܝܘܡܐ، ܦܚܠܬܐ. ܓܠܘܙܐ 1 ܒܘܬ ܓܠܘܙܐ 1، ܓܠܘܙܐ 3 ܦܝܫ ܠܗ 3. ܙܐ ܐܘܐ ܒܥܒܕܢ ܒܘܬ ܕܐܘܐ. ܚܪܬܐ، ܐܘܐ ܒܘܬ ܕܐܘܐ، ܓܠܘܙܐ 3 ܒܘܬ ܓܠܘܙܐ 3، ܣܝܘܡܐ 9، ܐܢܐ 9. ܚܕܐ ܓܗܐ ܐܚܪܬܐ، ܓܠܘܙܐ 3 ܒܘܬ ܓܠܘܙܐ 1، ܟܡܐ ܦܝܫܐ؟ 3. ܐܢܐ ܟܠܝܗܝ ܡܓܡܥܝ ܠܗ ܡܘܚܕܕܐ، ܟܡܐ ܝܠܗ ܦܠܛܐ؟ 15. ܐܘܐ ܗܘ ܠܦܠܛܐ 15. ܐܘ ܡܢܝܢܐ ܠܦܠܛܐ ܠܢ 15. ܡܐ ܥܕܢܐ ܕܝܢ ܥܒܕܐ ܒܘܬ ܐܘܚܕܕܐ ܠܦܠܛܐ ܠܢ ܐܘ ܡܢܝܢܐ؟ ܗܘ ܠܦܠܛܐ ܠܢ 15. ܡܢ ܗܕܟ إذن ܫܪܝܐ ܕܐܘܐ ܐܝܡܐ ܫܩܠ ܠܝ ܐܘܐ. ܐܢ ܐܢܐ ܫܩܠܢ ܠܐ ܦܠܛ ܠܢ ܣܝܘܡܐ 15. ܙܐ 1 ܒܘܬ 1، 1 ܒܘܬ 1 ܦܝܫܐ 1. 1 ܒܘܬ ܓܠܘܙܐ 9 ܦܝܫܐ ܓܠܘܙܐ 9. ܓܠܘܙܐ 9 ܒܘܬ 1 ܓܠܘܙܐ 9. ܡܓܡܥܝ ܠܗܝ ܓܠܘܙܐ 18 ܘܐܝܐ 1 ܓܠܘܙܐ 17. ܓܠܘܙܐ 17، ܐܟܐ ܠܐ ܝܠܗ ܓܠܘܙܐ 17. إذن ܐܢܐ ܠܐ ܡܨܚ ܫܩܠܚ ܠܗܝ، ܒܣ ܐܢܐ ܡܨܚ ܫܩܠܚ ܠܗܝ. إذن ܫܪܝܬܐ ܕܐܝܐ ܝܠܗܝ ܐܢܐ ܡܢܝܢܐ. ܗܪ ܗܕܟ ܙܐ، ܡܐ ܛܘܦܣܐ ܐܝܬܠܢ؟ ܛܘܦܣܐ ܐܝܬܠܢ X مربع ܡܩܦܣܐ ܝܬܝܪ 2X مربع ܒܨܪ 4X ܒܨܪ 8 ܫܘܝ 0. ܐܝܐ ܢܣܝ. ܕܐܟܝ ܒܥܒܕܢ ܐܘܐ ܓܠܘܙܐ 8، ܓܪܓ ܡܐ ܥܒܕܢ؟ 1 ܘ2 ܘ2، ܘܐܝܡܐ ܐܝܬܠܝ ܥܒܕܐ؟ 1 ܘ2 ܘ4 ܘ8. ܐܝܓܗ ܕܐܟܝ ܒܥܒܕܢ؟ ممكن ܐܡܪܢ 1 ܒܘܬ 2، ܓܪܓ ܬܠܬܐ ܫܩܠܚ، 1 ܒܘܬ 2 ܘܒܘܬ 4. ܚܕ ܡܢܝܗܝ ܓܠܘܙܐ ܝܢ ܬܠܬܢܝܗܝ ܓܠܘܙܐ، ܩܕ ܦܠܛܐ ܓܠܘܙܐ 8. ممكن ܐܡܪܢ 1 ܒ1 ܒ8، ܘممكن ܐܡܪܚ 2 ܒ2 ܒ2، ܩܕ ܦܠܛ ܠܢ ܓܠܘܙܐ 8. ܐܝܡܐ ܡܢܝܗܝ ܒܫܩܠܚ؟ ܐܢ ܐܬܚ ܫܩܠܚ ܐܘܐ ܡܬܒܢ ܓܠܘܙܐ، ܝܢ ܣܝܘܡܐ. ܐܘܐ ܙܐ ܣܝܘܡܐ، ܐܘܐ ܙܐ ܚܕ ܡܢܗ ܓܠܘܙܐ، ܠܐ؟ ܟܡܐ ܦܠܛܐ ܠܢ؟ ܐܘܐ ܣܝܘܡܐ ܘܐܘܐ ܙܐ ܣܝܘܡܐ، ܝܥܢܝ ܐܢ ܐܢܐ ܫܩܠܚ، ܐܢ ܐܢܐ ܬܠܬܐ ܫܩܠܚ، ܟܡܐ ܦܠܛܐ ܠܢ؟ ܣܝܘܡܐ، ܣܝܘܡܐ ܒܓܠܘܙܐ. ܓܡܥܝ ܠܗ ܡܘܚܐ ܦܝܫܠܗ ܓܠܘܙܐ، ܣܝܘܡܐ ܬܪܝ. ܘܐܟܐ ܗܘܠܗ ܦܠܛܐ ܠܢ ܓܠܘܙܐ ܬܪܝ. ܝܥܢܝ ܦܝܫܐ ܚܕ، ܬܪܝ، ܓܠܘܙܐ ܐܪܒܥܐ. ܐܢ ܐܢܐ ܫܩܠܚ ܠܗܝ، ܟܡܐ ܦܠܛܐ ܠܢ؟ ܐܘ ܓܠܘܙܐ ܐܪܒܥܐ ܡܓܡܥܝ ܠܗܝ ܦܝܫܠܗ ܬܠܬܐ، ܘܐܘ ܓܠܘܙܐ ܐܪܒܥܐ ܦܝܫܠܗ ܓܠܘܙܐ ܚܕ، ܐܟܐ ܣܝܘܡܐ ܬܪܝ. إذن ܠܐ ܡܨܚ ܫܩܠܚ ܗܕܟ. ܐܢ ܫܩܠ ܠܝ بدل ܕܐܝܐ ܐܪܒܥܐ ܐܘܐ ܡܬܒܢ ܓܠܘܙܐ، ܓܡܥܝ ܠܗ ܡܘܚܕܕܐ ܐܢܐ ܚܡܫܐ ܘܐܙܠܝ ܬܪܝ ܡܢܝܗܝ ܬܠܬܐ، ܐܟܐ ܗܘܠܝ ܠܢ ܬܪܝ. ܐܢ ܐܟܐ ܡܬܒܢ ܓܠܘܙܐ، ܐܝ ܦܝܫܠܗ ܐܫܬܐ، ܐܙܠ ܚܕ ܡܢܝܗܝ ܚܡܫܐ ܘܐܟܐ ܗܘܠܝ ܠܢ ܬܪܝ. إذن ܠܐ ܡܨܢ ܫܩܠܢ ܐܢܐ ܐܪܒܥܐ ܘܐܢܝ ܡܘܚܕܕܐ. ܐܢ ܫܩܠܢ ܚܕ ܒܚܕ ܒܬܡܢܝܐ، ܟܠ ܕܘܟܬܐ ܕܡܬܒܢ ܓܠܘܙܐ ܠܐ ܦܠܛܝ ܠܢ ܐܘ ܡܢܝܢܐ. ܐܢ ܫܩܠ ܠܝ ܬܪܝ، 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 ܚܕ ܡܢܝܗܝ ܓܠܘܙܐ، ܕܐܟܝ ܦܠܛܐ ܠܢ؟ ܚܕ ܡܢܝܗܝ ܓܠܘܙܐ، ܡܓܡܥܝ ܠܗ ܡܘܚܕܕܐ، ܓܠܘܙܐ ܬܡܢܝܐ ܦܝܫܐ ܠܗ ܟܡܐ؟ ܬܪܝ ܘܬܪܝ، ܐܪܒܥܐ. ܡܢ ܬܪܝ، ܐܘ ܒܕ ܐܙܠܝ ܡܘܚܕܕܐ، ܦܐܫ ܠܢ ܒܣ ܐܘ ܡܢܝܢܐ. ܘܐܟܐ ܗܘܠ ܦܠܛܐ ܠܢ ܐܘ ܡܢܝܢܐ. ܐܢ ܥܒܕܚ ܠܗ ܒܘܬ ܚܕܕܐ، ܐܝ ܟܡܐ ܦܝܫܐ؟ ܐܝ ܐܪܒܥܐ. ܐܟܐ ܓܠܘܙܐ ܐܪܒܥܐ. ܐܟܐ ܙܘ. ܐܘܐ ܥܒܕܚ ܠܗ ܒܘܬ ܚܕܕܐ ܐܪܒܥܐ. ܐܘܐ ܒܘܬ ܚܕܕܐ ܓܠܘܙܐ ܐܪܒܥܐ. ܐܘܐ ܒܘܬ ܚܕܕܐ ܓܠܘܙܐ ܐܪܒܥܐ. ܠܐ ܩܫܬܐ ܐܟܐ. ܒܨܪ ܐܪܒܥܐ. ܐܘܐ ܣܝܘܡܐ ܘܐܘ ܓܠܘܙܐ ܒܕ ܐܙܠ ܟܡܐ ܦܝܫܠܗ؟ ܓܠܘܙܐ ܐܪܒܥܐ. ܐܢ ܚܙܢ ܐܟܐ ܗܘܠ ܦܠܛܐ ܠܝ ܓܠܘܙܐ ܐܪܒܥܐ. إذن ܐܝܡܐ ܝܠܗ، ܡܐ ܫܡܐ ܕܝܗ، عقر ܕܐܝ ܬܘܩܠܬܐ، X ܫܘܝ ܗܦܟܐ ܕܐܘܐ ܬܪܝ ܓܠܘܙܐ. ܘX ܫܘܝ ܗܦܟܐ ܕܐܘܐ ܓܠܘܙܐ ܬܪܝ. ܘX ܫܘܝ ܗܦܟܐ ܕܐܘܐ ܣܝܘܡܐ ܬܪܝ. ܐܢܐ ܝܠܗܝ عقر ܕܐܝܐ ܬܘܩܠܬܐ. ܟܡܐ؟ ܬܪܝ ܡܢܝܗܝ ܦܝܫܠܗ ܓܠܘܙܐ ܬܪܝ، ܘܚܕ ܥܩܪܐ ܦܝܫܠܗ ܣܝܘܡܐ ܬܪܝ. واضح ܝܠܗ؟ ܫܩܠܚ ܬܠܬܐ ܥܒܘܕ̈ܐ، ܡܕܡ ܕܝܠܗ ܓܠܘܙܐ، ܝܢ ܬܠܬܢܝܗܝ ܓܠܘܙܐ ܝܠܗܝ، ܝܢ ܚܕ ܡܢܝܗܝ ܓܠܘܙܐ، ܒܣ ܐܝܡܢ ܡܓܡܥܢܝܗܝ ܦܠܛ ܐܘ ܡܢܝܢܐ. ܐܢܐ ܫܩܠ ܠܝ ܠܐ ܦܠܛ ܠܗ ܐܘ ܡܢܝܢܐ، ܫܩܠ ܠܝ ܐܢܐ ܦܠܛ ܠܝ ܐܘ ܡܢܝܢܐ. ܐܝܡܢ ܕܥܒܕܚ ܠܗ ܒܘܬ ܚܕܕܐ ܘܡܓܡܥܚ ܠܗ ܦܠܛ ܠܝ ܐܘ ܡܢܝܢܐ. إذن ܐܢܐ ܫܘܝܬܐ ܦܠܛ ܠܗܝ. ܕܝܗ ܒܬ ܐܬܚ ܫܩܠܚ ܘܠܡܪܐ ܥܩܪܐ ܬܢܝܐ. ܥܩܪܐ ܬܢܝܐ ܕܐܟܝ ܝܠܗܝ؟ ܥܕܢܐ ܕX ܦܠܛܝ ܠܢ، ܬܪܝ ܓܗ̈ܐ ܦܠܛ ܠܢ ܝܢ ܬܠܬܐ ܓܗ̈ܐ ܦܠܛܝ ܠܢ نفس ܕܡܢܝܢܐ. ܕܝܗ ܐܟܐ X ܦܝܫܠܗ ܓܠܘܙܐ ܬܪܝ ܘX ܦܝܫܠܗ ܓܠܘܙܐ ܬܪܝ. ܐܡܪܚ ܥܩܪܐ ܬܢܝܐ ܝܠܗ ܡܐ؟ ܓܠܘܙܐ ܬܪܝ. ܐܢܐ ܥܩܪܐ ܬܢܝܐ ܝܠܗ ܓܠܘܙܐ ܬܪܝ. ܘܟܡܐ ܓܗ̈ܐ ܝܠܗ ܬܢܝܐ، ܒܚܙܢ ܟܡܐ ܓܗ̈ܐ ܝܠܗ ܬܢܝܐ، ܒܐܡܪܚ ܝܠܗ ܡܢ ܕܪܓܐ ܕܗܕܟܐ. ܐܘܐ ܥܩܪܐ ܬܢܝܐ ܝܠܗ ܡܢ ܕܪܓܐ ܬܪܝܢܐ ܓܘ ܛܘܦܣܐ. ܥܩܪܐ ܬܢܝܐ ܝܠܗ ܟܡܐ؟ ܓܠܘܙܐ ܬܪܝ. ܣܒܒ ܗܘ ܬܢܝܐ ܝܠܗ ܬܪܝ ܓܗ̈ܐ. ܘܝܠܗ ܡܢ ܕܪܓܐ ܬܪܝܢܐ، ܣܒܒ ܬܪܝ ܓܗ̈ܐ ܬܢܝܐ. ܐܢ ܗܘܐ ܬܠܬܐ ܓܗ̈ܐ ܬܢܝܐ ܒܗܟܐ ܐܡܝܪܐ ܝܠܗ ܡܢ ܕܪܓܐ ܬܠܝܬܝܐ. ܕܝܗ، ܐܘ ܛܘܦܣܐ ܕܐܬܐ، ܐܝܡܢ ܗܝܒܠܢ ܛܘܦܣܐ، ܙܘ ܡܐ ܛܘܦܣܐ ܗܝܒܠܢ. ܐܝܬ ܚܕܟܡܐ ܛܘܦܣ̈ܐ ܡܢ ܕܐܢܐ ܣܚܝܬ̈ܐ، ܠܐ ܡܨܚ ܫܪܚ ܠܗ ܒܕܗܝ ܐܘܪܚܐ ܕܝܘܚ ܥܒܕܐ، ܝܡܨܚ ܓܪܓ ܡܦܠܚܚ ܚܡܫܐ ܚܠܦ̈ܐ ܐܚܪ̈ܢܐ ܠܫܪܝܬܐ ܕܝܗ. ܚܙܘ ܡܘܕܝ ܕܝܡܐ ܛܘܦܣܐ، ܗܘܠ ܗܝܒܠܢ X ܐܘܣ 4 ܒܨܪ 4 X ܡܪܒܥܐ ܝܬܝܪ 3 ܫܘܝ 0. ܡܐ ܝܠܗ ܛܠܒܐ؟ ܗܘܠ ܡܪܐ ܫܪܝ ܠܬܘܩܠܬܐ ܒܣܚ ܐܢ ܒܫܪܝܬܐ. ܫܪܝ ܠܬܘܩܠܬܐ، ܝܥܢܝ ܫܘܝܬ X ܡܦܠܛ ܠܗ ܒܫܪܝܬܐ، ܝܥܢܝ ܡܐ؟ ܫܪܝܬܐ ܠܥܒܘܕܐ ܕܝܗ. ܐܢ ܐܬܚ ܚܙܚ ܠܝܬ ܠܝ ܥܒܘܕܐ ܡܫܘܬܦܐ ܘܠܝܬ ܠܝ ܕܥܒܕܚ ܠܗ grouping ܘܗܕܟܐ، ܦܐ ܐܢܐ ܓܪܓ ܡܘ ܥܒܕܢ؟ طبعا ܡܨܚ ܥܒܕܚ ܠܗ ܒܝܗ. ܕܝܘܚ ܡܦܠܘܛܐ ܠܗ ܐܘ ܬܠܬܐ، ܥܒܕܚ ܠܗ ܬܠܬܐ ܥܒܘܕ̈ܐ. ܐܝܡܐ ܝܠܗ ܚܕ ܒܚܕ ܒܬܠܬܐ، ܘܡܓܡܥܚ ܠܗ ܦܠܛܝ ܠܢ ܟܡܐ؟ ܦܠܛܝ ܠܢ ܓܠܘܙܐ ܐܪܒܥܐ. ܒܣ ܡܐ، ܡܨܚ ܒܚܕ ܐܘܪܚܐ ܐܚܪܬܐ ܙܐ ܫܪܚ ܠܗ. ܐܝܡܐ ܝܠܗ ܐܘ ܐܘܪܚܐ ܐܚܪܬܐ؟ ܕܐܟܝ ܕܝܠܗ ܝܗܒܠܢ ܛܘܦܣܐ ܓܘ ܟܬܒܐ، ܡܫܚܠܦܢ ܐܘܐ X، ܡܫܚܠܦܢ ܠ Y. ܝܥܢܝ ܐܡܪܚ ܚܫܒܚ Y ܦܝܫܐ X ܡܪܒܥܐ. ܘܚܪܬܐ ܫܘ ܒܬ ܟܠ X ܡܪܒܥܐ ܡܦܠܚܢ Y. إذن ܐܘܐ ܟܡܐ ܦܝܫܐ؟ ܦܝܫܐ Y ܡܪܒܥܐ. ܣܒܒ ܐܘܐ X ܡܪܒܥܐ ܐܘܣ ܬܪܝ ܦܝܫܐ Y ܡܪܒܥܐ. ܒܨܪ ܐܪܒܥܐ ܫܘ ܒܬ X ܡܪܒܥܐ ܟܬܒܚ Y، ܝܬܝܪ ܬܠܬܐ ܫܘܝ ܨܝܦܪ. ܕܐܟܝ ܫܪܚ ܠܗ؟ ܐܘܪܚܐ ܕܓܪܒܬܐ. ܐܝܐ Y، ܐܟܐ Y. ܐܝܐ ܬܠܬܐ، ܐܟܐ ܚܕ. ܬܪܘܝ ܕܡܝܐ ܝܠܗܝ ܘܓܠܘܙܐ ܐܗܐ. إذن Y ܦܝܫܐ ܬܠܬܐ، ܝܢ Y ܦܝܫܐ ܚܕ. ܡܠܦ ܠܗ ܫܠܝܐ ܫܘܝܘܬܐ ܕ Y. ܕܝܐ ܫܘܦܐ ܕ Y ܡܕܪܢ ܠܗ، ܚܙܚ ܡܢ ܡܬܒܠܗ. ܐܡܪܚ X ܡܪܒܥܐ ܦܝܫܐ ܚܕ، ܐܝܐ ܬܠܬܐ. ܙܘ ܫܘܦܐ ܕ Y ܡܬܒܠܝ X ܡܪܒܥܐ ܦܝܫܐ ܬܠܬܐ. ܐܢܐ ܒܥܝܢ X، إذن ܕܐܡܪܢ X ܦܝܫܐ ܣܝܘܡܐ ܘܓܠܘܙܐ ܥܩܪܐ ܕܬܠܬܐ. Y ܫܘܝ ܚܕ. إذن ܫܘܦܐ ܕ Y ܒܐܡܪܢ X ܡܪܒܥܐ ܫܘܝ ܚܕ، ܘ X ܦܝܫܐ ܣܝܘܡܐ ܘܓܠܘܙܐ ܚܕ. إذن ܐܝܐ ܬܘܩܠܬܐ ܟܡܐ ܥܩܪ̈ܐ ܐܡ ܦܠܛܝ ܠܢ؟ ܐܪܒܥܐ ܥܩܪ̈ܐ ܐܡ ܦܠܛܝ ܠܢ. ܚܕ ܓܠܘܙܐ ܚܕ، ܥܩܪܐ ܬܠܬܐ، ܓܠܘܙܐ ܥܩܪܐ ܬܠܬܐ. ܐܢܐ ܐܪܒܥܐ ܥܩܪ̈ܐ ܐܡ ܦܠܛܝ ܠܢ، ܐܪܒܥܐ ܫܪܝܐ ܐܡ ܦܠܛܝ ܠܢ. ܟܠ ܚܕ ܡܢܝܗܝ، ܟܠ ܕܘܟܬܐ ܕܡܬܒܢ ܫܘܦܐ ܕܐܢܐ ܦܠܛ ܠܢ جواب ܕܝܗ ܫܘܝ ܨܝܦܪ. ܒܐܝܡܐ ܐܘܪܚܐ ܫܪܐ ܠܢ؟ ܡܚܠܦܬܐ، ܡܫܚܠܦܐ ܐܚܪܢܐ. ܐܝܐ ܡܚܠܦܬܐ. ܡܐ ܕܐܢܝ ܡܦܠܚܚ ܠܗ ܗܕܟܐ؟ ܥܕܢܐ ܕܗܘܐ ܠܢ ܐܝܐ ܐܪܒܥܐ، ܐܘܐ ܦܠܓܐ ܕܝܗ ܗܘܐ ܠܢ ܐܟܐ. ܐܢ ܝܠܗ ܡܢ ܕܪܓܐ ܕܐܪܒܥܐ، ܘܟܦܠܓܐ ܗܘܐ ܠܢ ܡܢ ܕܪܓܐ ܬܪܝܢܐ، ܡܨܚ ܡܫܚܠܦܚ ܠܗ، ܡܫܚܠܦܐ ܕܐܟܝ ܕܗܘܐ ܡܢ Y ܠ X. ܘܡܨܚ ܫܪܚ ܠܗ ܐܘܪܚܐ ܐܚܪܬܐ، ܕܐܟܝ؟ ܗܪ ܐܘܪܚܐ ܕܓܪܒܬܐ، ܐܝܐ ܦܝܫܐ ܬܪܩܫܬܐ ܫܘܝ ܨܝܦܪ. ܕܐܟܝ ܝܠܗ ܬܪܩܫܬܐ ܫܘܝ ܨܝܦܪ؟ ܥܘܕܐ ܕܐܝܐ ܡܐ ܐܝܬܠܢ؟ X ܡܪܒܥܐ، X ܡܪܒܥܐ. ܥܘܕܐ ܬܠܬܐ، ܬܠܬܐ ܒܚܕ. ܝܕܥܐ ܦܠܓܐ، ܐܘܐ ܣܝܘܡܐ ܝܠܗ، إذن ܕܡܝܐ ܝܠܗ، ܬܪܘܝ ܡܬܒܚ ܓܠܘܙܐ، ܐܘܐ ܓܠܘܙܐ. إذن ܝܢ X ܡܪܒܥܐ ܒܨܪ ܬܠܬܐ ܫܘܝ ܨܝܦܪ، X ܡܪܒܥܐ ܦܝܫܐ ܬܠܬܐ، ܘ X ܦܝܫܐ ܣܝܘܡܐ ܘܓܠܘܙܐ ܥܩܪܐ ܬܠܬܐ، ܐܘ X ܡܪܒܥܐ ܒܨܪ ܚܕ ܫܘܝ ܨܝܦܪ، X ܦܝܫܐ ܣܝܘܡܐ ܘܓܠܘܙܐ ܚܕ. إذن ܥܩܪܐ ܕܐܝ ܬܘܩܠܬܐ ܟܡܐ ܦܠܛܝ ܠܢ؟ ܚܕ ܘܓܠܘܙܐ ܚܕ ܘܥܩܪܐ ܬܠܬܐ ܘܓܠܘܙܐ ܥܩܪܐ ܬܠܬܐ. ܐܢܐ ܙܘ، ܓܘܒܠ ܫܪܐ ܠܢ ܒܐܘܪܚܐ ܕܓܪܒܬܐ، ܐܝܐ ܡܫܚܠܦܚ ܠܗ، ܡܫܚܠܦܐ ܕܝܢ ܘܚܪܬܐ ܫܪܐ ܠܢ ܐܘܪܚܐ ܕܓܪܒܬܐ. ܘܗܪ ܗܕܟ ܕܐܟܝ ܢܣܝ ܕܝܠܗ ܝܗܒܠܢ ܐܘ، ܢܣܝ ܗܘܠ ܝܗܒܠܢ X ܐܣ ܐܪܒܥܐ ܒܨܪ ܬܫܥܐ X ܡܪܒܥܐ ܝܬܝܪ 14 ܫܘܝ ܨܝܦܪ. ܟܡܐ ܝܠܗ، ܡܐ ܝܠܗ ܥܩܪܐ ܕܐܝ ܬܘܩܠܬܐ؟ ܕܐܟܝ ܫܪܚ ܠܗ؟ ܐܡܪܚ ܐܘܪܚܐ ܕܓܪܒܬܐ، X ܡܪܒܥܐ، X ܡܪܒܥܐ. 14، ܫܒܥܐ، ܬܪܝ. ܦܝܫܐ ܣܝܘܡܐ ܝܢ ܬܪܘܝ ܕܡܝܐ، ܐܘܐ ܓܠܘܙܐ، ܐܘܐ ܓܠܘܙܐ. إذن X ܡܪܒܥܐ ܒܨܪ ܫܒܥܐ ܦܝܫܐ ܨܝܦܪ، X ܦܝܫܐ ܣܝܘܡܐ ܘܓܠܘܙܐ ܥܩܪܐ ܕܫܒܥܐ، ܐܘ، ܐܝܢ. ܐܘ X ܡܪܒܥܐ ܒܨܪ ܬܪܝ ܫܘܝ ܨܝܦܪ، X ܦܝܫܐ ܣܝܘܡܐ ܘܓܠܘܙܐ ܥܩܪܐ ܕܬܪܝ. ܐܢܐ ܐܪܒܥܐ ܥܩܪ̈ܐ ܐܡ ܦܠܛܝ ܠܢ ܡܢ ܕܗܝ ܟܡܝܘܬܐ، ܡܢ ܕܪܓܐ ܕܐܪܒܥܐ. طبعا، ܐܢ ܐܬܚ ܫܩܠܚ ܙܘ ܡܢܝܢܐ ܕܥܩܪ̈ܐ ܬܘܩܠܬܐ ܣܚܝܬܐ. ܡܢܝܢܐ ܕܥܩܪ̈ܐ ܬܘܩܠܬܐ ܣܚܝܬܐ، موضوع ܕܝܢ، ܡܐ ܝܠܗ ܒܐܡܪܐ؟ ܐܝ ܟܡܐ، ܐܝ ܡܐ ܕܪܓܐ ܝܠܗ؟ ܕܪܓܐ ܪܒܝܥܝܐ ܝܠܗ. ܟܡܐ ܥܩܪ̈ܐ ܐܡ ܦܠܛܝ ܠܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܡܢ ܕܪܓܐ ܬܠܝܬܝܐ ܪܒܐ ܛܘܦܣܐ ܚܫܩܠܐ ܬܠܬܐ ܥܩܪ̈ܐ ܦܠܛܝ ܠܢ. ܡܢ ܕܪܓܐ ܬܪܝܢܐ ܬܪܝ ܥܩܪ̈ܐ، ܡܢ ܕܪܓܐ ܩܕܡܝܐ ܚܕ ܥܩܪܐ. ܒܣ ܠܐ ܝܠܗ شرط ܟܠ ܥܕܢܐ ܡܢ ܕܪܓܐ ܩܕܡܝܐ ܚܕ ܥܩܪܐ ܗܘܐ، ܐܢ ܡܢ ܕܪܓܐ ܬܪܝܢܐ ܬܪܝ ܥܩܪ̈ܐ، ܝܥܢܝ ܡܢ ܕܪܓܐ ܬܠܝܬܝܐ ܬܠܬܐ ܥܩܪ̈ܐ، ܘܡܢ ܕܪܓܐ ܪܒܝܥܝܐ ܐܪܒܥܐ ܥܩܪ̈ܐ، ܠܐ ܝܠܗ شرط. ܕܐܟܝ ܛܘܦܣܐ، ܐܝܡܐ ܛܘܦܣܐ، ܐܢ ܗܘܐ ܠܢ X ܐܣ 4، X ܐܣ 4 ܒܨܪ، ܟܡܐ ܐܡܪܚ 9. X ܐܣ 4 ܒܨܪ 9. ܐܝ ܕܐܟܝ ܦܝܫܐ ܠܢ ܫܪܝܬܐ ܕܝܗ؟ ܫܘܝ ܣܝܒܪ، ܟܡܐ ܥܩܪ̈ܐ ܦܠܛܝ ܠܗ؟ ܦܝܫܐ ܠܢ X مربع، X مربع، 3، 3، ܒܨܪ ܒܝܬܪ. ܫܘܝ ܣܝܒܪ. ܕܝ ܝܢ ܐܝ ܩܫܬܐ ܣܝܒܪ ܝܢ ܐܝܐ، ܐܝܐ ܗܪ ܠܐ ܦܝܫܐ ܣܝܒܪ ܣܒܒ ܟܘܢܫܐ ܒܝܢ ܬܪܝ مربع ܝܠܗ. إذن ܐܝ ܩܫܬܐ ܦܝܫܐ ܠܢ X ܒܨܪ ܥܩܪܐ 3 ܘX ܒܨܪ ܥܩܪܐ 3. ܝܥܢܝ ܐܢ ܠܐ ܥܒܕܝܬܘܢ ܠܗ ܗܕܟܐ ܫܝ، ܕܐܟܝ ܥܒܕܚ ܠܗ؟ ܐܡܪܚ، ܐܢ ܒܥܝܚ ܥܒܕܚ ܠܗ ܕܐܟܝ، X مربع ܒܨܪ 3 ܫܘܝ ܣܝܒܪ، X ܦܝܫܐ ܣܝܡܐ ܘܓܠܘܙܐ ܥܩܪܐ 3. ܒܣ ܐܝܐ X مربع ܝܬܪ 3 ܠܐ ܫܘܝ ܣܝܒܪ. إذن ܟܡܐ ܥܩܪ̈ܐ ܦܠܛ ܠܗ ܩܐ ܕܐܝ ܬܘܩܠܬܐ؟ ܬܪܝ ܥܩܪ̈ܐ. ܘمع العلم ܐܚܢܝ ܡܢ ܕܪܓܐ ܕܐܪܒܥܐ ܝܠܗ. ܝܥܢܝ ܠܐ ܝܠܗ شرط ܟܠ ܥܕܢܐ ܐܢ ܐܬܐ ܕܝܗܒܠ ܠܢ، ܣܚܝܬܐ ܕܝܗܒܠ ܠܢ، ܚܙܐ ܡܢ ܕܪܓܐ ܕܟܡܐ ܝܠܗ، ܗܕܟ ܥܩܪ̈ܐ ܦܠܛܝ ܠܗ. ممكن ܦܠܛܝ ܠܗ ܒܫܟܡ. ممكن ܦܠܛܝ ܠܗ ܒܫܟܡ. ܕܪܫܐ ܐܚܪܝܐ، ܕܪܫܐ ܐܚܪܝܐ، ܡܠܗܝ ܠܢ، ܗܘܠܗܝ ܠܢ ܡܬܦܪܫܢܝܬ̈ܐ ܣܚܝ̈ܐ. ܕܐܟܝ ܕܐܝܡܐ ܛܘܦܣܐ، X ܐܣ 4 ܒܨܪ 4 X مربع ܙܥܘܪ ܡܢ ܣܝܒܪ. ܗܘܠ ܡܪܐ ܫܪܝ ܠܡܬܦܪܫܢܬܐ ܣܚܝܬܐ. ܕܐܟܝ ܫܪܚ ܠܗ ܡܬܦܪܫܢܬܐ ܣܚܝܬܐ؟ ܕܐܟܝ ܕܫܩܝܠܐ ܦܣܘܩܐ ܬܪܝܢܐ، ܦܣܘܩܐ ܬܠܝܬܝܐ، ܐܡܝܪܗܘܐ ܠܢ ܕܥܒܕܚ ܠܗ ܫܘܝ ܣܝܒܪ. ܝܥܢܝ ܡܬܦܪܫܢܬܐ ܡܫܚܠܦܚ ܠܗ، ܦܝܫܐ X مربع ܒܨܪ 4 X، X 4 ܒܨܪ 4 X مربع ܫܘܝ ܣܝܒܪ. ܚܙܚ ܟܡܐ ܦܠܛܝ ܠܢ ܥܩܪ̈ܐ. X ܦܠܛܐ ܠܢ ܡܫܘܬܦܐ، ܐܝ ܦܝܫܐ ܡܩܦܣܐ ܒܨܪ 4 ܦܚܠܬܐ. ܫܩܠܢ ܡܫܘܬܦܐ X مربع. ܣܒܒ ܒܘܫ ܓܘܪܐ. ܐܝ ܦܝܫܐ ܒܨܪ 4. إذن ܝܢ X ܦܝܫܐ ܠܢ ܣܝܒܪ، ܝܢ X ܒܨܪ 2 ܘX ܝܬܪ 2. إذن ܟܡܐ ܥܩܪ̈ܐ ܦܠܛܝ ܠܢ ܕܐܝܐ ܡܬܦܪܫܢܬܐ؟ ܐܝܬܠܢ ܓܠܘܙܐ 2، ܘܐܝܬܠܢ ܣܝܒܪ، ܘܐܝܬܠܢ ܣܝܘܡܐ 2. ܐܝܡܐ ܦܪܝܬܐ ܝܠܗ ܫܪܝܐ ܕܝܗ؟ ܫܪܝܐ ܕܝܗ ܐܝܡܐ ܦܪܝܬܐ ܝܠܗ؟ ܕܐܬܢ ܡܬܘܝܢ ܡܢܝܢܐ ܒܘܫ ܙܥܘܪܐ ܘܡܬܘܚ ܠܗ ܐܟܐ، ܚܙܐ ܦܐܫ ܒܘܫ ܙܥܘܪܐ. ܡܬܘܢ ܐܘܐ ܘܐܟܐ، ܚܙܐ ܦܐܫ ܒܘܫ ܙܥܘܪܐ، ܐܘܐ ܡܬܘ ܐܟܐ، ܐܘܐ ܡܬܘ ܐܟܐ، ܚܙܐ ܐܝܡܐ ܡܢܝܢܐ ܦܐܫ ܓܠܘܙܐ، ܐܝ ܦܢܝܬܐ ܝܠܗ ܫܪܝܐ. ܡܬܘ ܡܢܝܢܐ ܒܘܫ ܙܥܘܪܐ ܡܢ ܕܐܝ، ܟܡܐ ܐܡܪܚ؟ 10. ܓܠܘܙܐ 10. ܐܝ ܟܡܐ ܦܝܫܐ ܠܢ؟ ܓܠܘܙܐ 10 ܐܣ 4 ܦܝܫܐ 10000. ܐܟܐ ܦܝܫܐ ܓܠܘܙܐ 10100، ܒܕܐܝܐ ܦܝܫܐ 400. إذن 10000 ܒܨܪ 400 ܘܦܝܫܐ ܚܕ ܡܢܝܢܐ ܣܝܘܡܐ. ܗܘܠܗ ܠܢ ܒܘܫ ܓܘܪܬܐ، ܒܘܫ ܙܥܘܪܬܐ ܝܠܗ، ܐܘ ܡܢܝܢܐ ܣܝܘܡܐ ܦܠܛ ܠܗ ܐܟܐ. إذن ܐܘܐ ܠܐ ܝܠܗ ܫܪܝܐ. ܕܐܬܚ ܡܬܘܚ ܡܐ ܒܝܢ ܕܐܝ ܟܡܐ ܓܠܘܙܐ ܚܕ، ܡܬܘ ܠܗ ܐܟܐ ܦܝܫܐ ܚܕ. ܐܘܐ ܙܐ ܦܝܫܐ ܚܕ. ܚܕ ܒܨܪ ܐܪܒܥܐ، ܓܠܘܙܐ ܐܪܒܥܐ. ܐܘܐ ܦܝܫܠܗ ܓܠܘܙܐ، إذن ܐܘܐ ܝܠܗ ܫܪܝܐ. ܡܬܘ ܐܟܐ ܚܕ. ܚܕ ܡܪܒܥܐ، ܐܣ ܐܪܒܥܐ، ܚܕ. ܚܕ ܡܪܒܥܐ، ܚܕ. ܒܨܪ ܬܘܚܕܕܐ ܦܝܫܠܗ ܓܠܘܙܐ، إذن ܐܟܐ ܙܐ ܝܠܗ ܓܠܘܙܐ. إذن ܫܪܝܐ، ܐܘܐ ܫܪܝܐ ܝܠܗ. ܡܬܘ ܒܘܫ ܓܘܪܐ 10 ܕܐܟܝ ܕܐܡܪܢ، ܦܝܫܠܗ 1000 ܒܨܪ ܕܐܝܐ ܣܝܘܡܐ، ܐܝ ܦܝܫܠܗ ܣܝܘܡܐ. ܡܬܘܚ ܐܝܡܐ ܡܢܝܢܐ ܦܠܛ ܠܗ ܓܠܘܙܐ، ܣܒܒ ܗܘܠܡܝ ܠܢ ܒܘܫ ܙܥܘܪܬܐ، ܐܘܐ ܝܠܗ ܫܪܝܐ. إذن ܫܪܝܐ ܡܐܟܐ ܘܗܠ ܐܟܐ ܝܠܗ، ܒܣ ܫܒܘܩ ܡܢ ܣܝܦܪ. ܫܒܘܩ ܡܢ ܣܝܦܪ. ܐܘܐ ܫܪܝܐ ܕܝܢ ܡܠܗܝ ܠܢ ܐܢܐ ܡܢܝܢ̈ܐ. ܐܢ ܫܩܠ ܠܢ ܛܘܦܣܐ، ܢܣܝ ܕܝܗ، ܗܪ ܕܐܟܝ ܫܪܝܬܐ ܕܐܘܐ ܕܐܟܝ ܫܪܝܐ ܝܠܗ، ܚܙܚ ܡܬܘܚ ܡܢܝܢܐ ܒܘܫ ܓܘܪܐ ܘܒܘܫ ܙܥܘܪܐ ܘܗܕܟܐ، ܚܙܚ ܐܝܡܐ ܡܫܪܪܐ ܓܠܘܙܐ ܐܢ ܣܝܘܡܐ ܒܚܙܢ. ܐܢ ܝܠܗ ܙܥܘܪܐ ܡܢ ܫܩܠܢ ܓܠܘܙܐ، ܐܢ ܝܠܗ ܪܒܐ ܡܢ ܫܩܠܢ ܣܝܘܡܐ. ܐܝܐ ܝܠܗ ܠܐܟܐ ܡܛܐ ܠܢ ܚܘܬܡܐ.